2022ခုနှစ်မြန်မာနိုင်ငံတရားစီရင်ဆောင်စာမျက်နှာ160ဒေါ်ဆတ်ချစ်ဦးကွယ်လွန်သူဒေါ်ဆတ်လိတ်လုံဤတရားဝင်ကိုယ်စားလှယ်ပါကိုနင်းဦးဆိုင်ဤဤစီရင်ဆောင်အော်ဒီယိုဘုတ်ကိုထထန်းရှိနေဦးအောင်ခိုင်ဦးထထန်းရှိနေတော့ပြပြဖြိုးနင်းတရားလွတ်တော်ရှိနေဦးထိန်လင်းဦးရမီတာစုမှစီစဉ်ဆောင်ရွက်ပြီးဒေါ်သိတ်ဒီဝင်းမှဖတ်ကြားခြင်းဖြစ်ပါသည်တရားမအထူးယူခံမှုတရားရုံးချုပ်တရားသူကြီးချုပ်ဦးအောင်တို့တရားသူကြီးများဖြစ်ကြသောဥခေမင်းနှင့်ဦးစန်းတိန်တို့၏ရှေ့တွင်ဒေါ်ဆတ်ချစ်ဦးကွယ်လွန်သူဒေါ်ဆတ်လိတ်လုံ၏တရားဝင်ကိုယ်စားလှယ်ပါကိုနှင့်ဦးဆိုင်ဤပရိညင်အုပ်ရေပုံမှန်23အချင်းဖြစ်မြင်းနှင့်အိမ်ကိုအမှန်တကယ်တန်ဖိုးငွေကျပ်3သိန်းဖြင့်ရောင်းချခဲ့ခြင်းဖြစ်ပါလျက်အယောင်းဝယ်စာချုပ်တွင်တန်ဖိုးငွေကျပ်3သိန်းခွဲဖြင့်အယောင်းဝယ်ပြုလုပ်ကြောင်းဖော်ပြထားသဖြင့်ယင်းစာချုပ်သည်ဥပဒေနှင့်ညီညွတ်ပြီးအတည်ပြုနိုင်သောစာချုပ်ဟောက်မဟုတ်ဆုံးဖြတ်ချက်ပရိညင်အောက်ရေပုံမှန်23တွင်သဘောတူညီချက်၏ရည်ရွယ်ချက်သည်အောက်ပါအချက်တရရမရှိမှသာလျှင်တရားဥပဒေနှင့်ညီကြောင်းပြဋ္ဌာန်းထားသည်တေတရားဥပဒေဖြင့်တားမြစ်ထားသည့်အချက်နှင့်အကဲ၍ခွင့်ပြုလျှင်တရားဥပဒေပါပြဋ္ဌာန်းချက်များကိုဖျက်ပြားစေမည့်အချက်3လေးလေးလက်ဖျားရာရောက်သည့်အချက်လေသူတစ်ပါးဤကိုသို့မဟုတ်ပစ္စည်းကိုထိခိုက်နစ်နာစေခြင်းသို့မဟုတ်နစ်နာရာရောက်စေသည့်အချက်၅ကျင့်ဝတ်တရားပြက်ပြားသည့်သို့မဟုတ်အများပြည်သူဆိုင်ရာဝါဒနှင့်ဆန့်ကျင်သည်ဟုတရားရုံးကထင်မြင်သည့်အချက်လေချာစောပွားကြီးဦးဆက်နွန်နှင့်ဦးဆိုင်ရီတို့သည်အိမ်မြေအယောင်းဝယ်စာချုပ်ချုပ်ဆိုကြရာတွင်အဖိုးစားနာတန်ဖိုးငွေကျပ်3သိန်းဖြင့်အမှန်တကယ်အယောင်းဝယ်ပြုလုပ်ကြခြင်းဖြစ်ပါလျက်အမျက်ခွန်တက်တာစီရန်အလို့ငါအဖိုးစားနာတန်ဖိုးငွေကို3သိန်းခွဲဟုဖော်ပြခြင်းမှာမမှန်မကန်ဖော်ပြခြင်းဖြစ်သည်ရောင်းသူဝယ်သူ2ဦးလုံးကအယောင်းဝယ်ပြုလုပ်သည့်တန်ဖိုးကိုယောနေ၍မမှန်မကန်ဖော်ပြခြင်းသည်အမြတ်ခွန်နှင့်တစိခွန်များတတ်တာစီရန်သက်ဆိုင်ရာဌာနများကိုလိမ့်လဲလှည့်ဖြားခြင်းဖြစ်၍ပရိညင်အဝရပုံမှန်23ရာယင်းသဘောတူညီချက်ဤရွယ်ချက်သည်တရားဥပဒေနှင့်ညီညွတ်သည်ဟုမဆိုနိုင်ချေတရားဥပဒေနှင့်ညီညွတ်ခြင်းမရှိသည့်သဘောတူညီချက်ကိုအတိမပြုလုပ်နိုင်ပေထပ်မံဆုံးဖြတ်ချက်အယောင်းဝယ်စာချုပ်တွင်အဖိုးစားနာတန်ဖိုးငွေကျပ်3သိန်းခွဲဖြင့်မမှန်မကန်ဖော်ပြချုပ်ဆိုထားသည်ကိုအမှန်အကန်ယောင်းဝယ်သည့်အဖိုးစားနာတန်ဖိုးငွေကျပ်3သိန်းအပေါ်တွင်ထိုက်တင်သည့်တစိကောင်ခွန်နှင့်မှတ်ပုံတင်ကြေးတို့ပေးဆောင်စေပြီးတရားဝင်မှတ်ပုံတင်အယောင်းဝယ်စာချုပ်ချုပ်ဆိုစေမည်ဆိုပါကရောင်းသူနှင့်ဝယ်သူတို့၏တရားဥပဒေနှင့်မညီသည့်သဘောတူညီချက်ကိုအားပေးရာရောက်မည်ဖြစ်၍တရားမြတ်တာမူတာနာညီမြမူစိတ်စေတနာကောင်းမှုဟူသောမူနှင့်လည်းညီညွတ်မြတ်တာမည်မဟုတ်ပေ။အယူခံတည်လို့များအတွက်ဦးမင်းလွင်တရားရုံးချုပ်ရှိနေ။အယူခံတည်ပြန်အတွက်ဦးစော်လင်းတရားရုံးချုပ်ရှိနေ။ရှမ်းပြည်နယ်တရားရုံးတောင်ကြီးခိုင်1996ခုနှစ်တရားမကြီးမှုအမှတ်9တွင်ဦးဆိုင်ရီကဒေါ်လာကျွဲဒေါ်ဆက်လိတ်လုံးဒေါ်ဆတ်ခင်ထေဦးဆတ်စေဟုံခေါ်ဦးဆလုံးဒေါ်ခင်မာလာခေါ်ဒေါ်ဆတ်ပေါင်းဒေါ်ဆတ်နောက်အောင်ခေါ်ဒေါ်ဆတ်ပရုံမာဦးဆတ်မီဦးဆတ်ထခေါ်ဦးဆတ်ထိုင်ခေါ်ဦးထေးလိုင်းတို့အပေါ်လဲချစောပွားကြီးဦးဆတ်နွန်ထံမှဝယ်ယူထားသောတောင်ကြီးမြို့လမ်းမတော်ရံဆက်ဆန်ချွန်လန်းလဲချဟိုတယ်ရှိရာမြေကွက်အမှတ်29ဥပိုင်အမှတ်84ကားကြီးမြေကွက်မှာအရှေ့နောက်55ပေတောင်မြောက်80ပေ area 3.385 ညာ street and base ရှိမြေကွက်နဲ့ရင်းမြေကွက်ပေါ်ရှိအဆောက်အုံကိုအယောင်းဝယ်ပရင်းညင်အတိုင်းဆောင်ရွက်ပေးစေလိုမှုဆွဲဆိုရာအနိုင်ဒီဂရီရရှိသည်ပြည်နယ်တရားရုံးဤစင်ချက်နှင့်ဒီဂရီကိုဒေါ်ဆက်ခင်ထေပါ6ဦးတို့ကမကျေနပ်၍တရားရုံးချုပ်မန္တလေးရုံးထိုင်သို့ယူခံဝင်ရောက်တော်လဲအောင်မြင်ခြင်းမရှိပေတရားရုံးချုပ်မန္တလေးရုံးထိုင်ဤစင်ချက်နှင့်ဒီဂရီတွင်အများပြည်သူအကျုံးကအေးအေးယူလောက်သောပြဿနာပေါ်ပေါက်သည်ဟုတရားသူကြီးချုပ်ကယူဆသည့်ဖြင့်2000ပြည့်နှင့်တရားစင်ရေးဥပဒေပုံမှန်ရှေ့ရာအောက်ပါပြဿနာများကိုအထူးယူခံခုံရုံးဖြင့်ပြန်လည်စစ်ဆေးစီရင်စေရန်အထူးယူခံမှုဖွင့်လှစ်ခဲ့သည်တဲ့အချင်းဖြစ်မြင်တဲ့အိမ်ကိုမယားများမပါဘဲဦးဆက်နွန်တူတဲ့ကဦးဆိုင်ရီအားလွှဲပြောင်းရောင်းချခဲ့သည့်တရ17/85ရက်စွဲပါအိမ်နဲ့မြေအယောင်းဝယ်စာချုပ်ကိုပရိညင်အတိုင်းဆောင်ရွက်စီရန်ဒီဂရီချမှတ်ခြင်းသည်ဥပဒေနှင့်ညီညွတ်အမှန်ကန်ခြင်းရှိမရှိ
年一千片棉呢，应当不贵价，冬天片要差开千片八两，这也是得拉些生啊，也算把羊文杀走。到底看阿妈家几人，当不贵价，到底块片，羊文比六张破片差的片，因杀走的，屋里呢你牛逼，这表难道杀走好不好？无拉用阿妈爹爹变多拉嘴呢，阿妈呢爹变多杀雷龙罗的，来家说话就无声诺，一面变面撇咋的。阿妈东妈学起这边路的，有三路呢，阿查咪也边路伊，打得咪咪撇咋的？有三路的，当即秒两不了一个，十三种人士来查好的是啊，咪个阿妈那啥空，五百嘛，十三里家子先报到咪个嘛。先拿阿生阿伯，当面可能设备 ，area 东家的嘛东西阿东家就样必须，明年因为不是少红果，乌山一阿张鹏回家，得等阿当片，这也是得了十三阿爷说吧，因为啥就求速养差开的。来家说话就乌山农地，谁也得了十三场内人怪龙开的。都偏远，乌山一个乌山农业没啥没看面偏杂多，木拉用这边农包，养活不了人吧？明年啥红果？那个俺养茶地没半点养活，啥就吃素白菜、萝卜、酸素煎皮的。一条又看见谁乌山送片白玉米给啥吗？找哪嘴呢？找啥雷龙奴啊？又看见了面片八万块表带没带皮的。有看电路面一些那个，也有看的。那场别呢？第二天有人帮忙看那呀，电灯的，有看木木好脏。帮忙写呀，第二土地就个喷脸上也开的木片脏。爹妈见到屋里没绿色的，你屋里篱笆别看这呀，拖拉机呢，都是雷龙奴的。有看被门开到了，有看第二用那片，这边阿龙就抓第二个人个白片子，边来钱不露难脏。一目前多拉在内多色雷龙路的，有看文昆没西湖松片地带，那高路中啊，把他妈有看用的那高，啊土有看可用的那高，松片那张少来对面的，有看铁路路一些那个，把他妈啥走呀，啊破外的，这东等片谁呀？我能等北开的片，这我都等这大片张。都到，他对看阿妈家几人，这都等阿当户飘飘进的，阿天下马云那张，一看白皮回过来，英雄表情么是张？乌山一个阿说把啥叫对，说把这乌山了吗？你们讲语，人们么出难语，来陪你把的，户出手到了，他对看阿妈家几人，他谁懂人们呢？来陪对阿张。朝鲜啊，乌山诺嘛，人们么从哪来昂？你们讲嘛哩？来讲伊西山那了，朝鲜到啥时候么偏南张？来讲这里么事情呀？我这得等阿张片养活比老弟户，慢慢么干，跑偏啥叫朝鲜弟户教育员，请你帮帮张。都偏呀，得得看阿妈家己嘛，第二样个也有上面白点到啥叫么好张少来点面的。有看这边一些那个多少内容吗？一点嘛都有看目，阿比在少来吃早拿钱么？比亚的米怪龙大的片，那个一点文故事的片，阿木人八文三元款表演，多少吃五个小茶开张。多拉嘴呢？多少内容落地？木拉用第二个，有看这要开钱么？是的片，片那第二用一第二个的，那个阿木阿婆，人那单阿第一片脸是那张。都偏呀，那高农的屋地，一户都有看某人，有看电路面一片八文三元块么市场。到了这年，多少内容落意，电文果子里面一片八文块表演，小茶都面一片的，五色手电，多少几面呢？多少几五落地嘞？一有看某人，某的面一片八文三元块么市场，小五座少来这面的，有看这边一些那个，前片面的英国。怪龙都乌山罗呢？乌山一路的，但不我在东等片杨外表露开前片张。都到这也是得了十三年的岁吧？杨外啥酒店？杨家的一面占木果，得等阿当片破表就收开张。一目人跌落的乌山农场嘛，前片一年米果，阿妈这个外有开皮，外有的占不我家东等我嘞，阿片一节白菜开皮片张。都偏呀，唯独恁那木没新鲜呀。第二面大木，大那二面木，细细的那刚不到，木得包东也包。而且看月现在送票店长，
都把鱼养完杀走转，我家的灯快点跑票抽手查到了，阿妈那个养完比楼的张某片的，我家的那帮人太点的，这些看过呢，马棚点接着背上设备，第二位马棚点养杀走抽手时呀，抢麦点账。偷偷张某我家东对呢，马棚点杀走抽手背时呀，抢麦米数八个，第二路第二边米都的五点五秒，你看你拿这么片谁来账？阿盖月杀酒过，马棚点被这么表演差满米数八个。张某外边被七月，阿妈那个外有开多点路人，明仔提开你那木皮包在面皮脏。这边杨外表露的张某外在，杀酒没收杯，张某邀月旁边抽手开钱嘛，杨都无声弄阿来聊月，点路家抽手被开钱皮脏。都别呀，第二路的明明一个走一转，没有么大比路开这么好呗。都包有呢，没得那么难与比路开的一包人。杨外哥，阿弟表，马棚点被这么看呀吧个，明儿耍你拿些米撇账，少来点面的。多拉嘴呢，多是泪流奴的，无生意衰缩的，木拉爹妈及母人，爹爹妈那片把文开家的。木拉木人无生意衰缩的一代，比那爹用个迪卡瑞差蛮的，比那爹用一些真的迪卡瑞个多拉嘴呢，多是泪流奴个爹用速度，不他妈又看文要开钱么事呗。一一处有看木马，爹用抽一些真的迪卡瑞个，变来是些是样样破烂的木片的。多拉嘴呢，多是泪流奴的，比那爹用个差蛮多迪卡瑞个，爹用速度，不他妈又看文要钱么表开的一转。阿图又看某人，又看第二路面阿片八万块也是没么好呗。多片月国龙都到哪转呢？多少里路路一第二万股子来面的嘞？国龙都到股啥？又看第二路面阿片八万块么是呗？我早面昂巴呢，国毛面巴呢呢，都看妈妈巴阿母这转阿巴在通配啥的。爹妈见到我爸妈过在草原，母拉先用板块给我见到伊，差蛮多地个里个，又看先用板块洗到用度，又看碗筷洗脏变成啥的，因变成菜也熟练，但爹用个差蛮多地个里个没见那把个，爹用臭豆把他妈又看碗要也没撇的。十来月，第二用做个，又看母转差蛮多新菜，阿妹送片菜过，没见那地把个。阿图又看文坤表演小茶男的，爹妈见到屋里宝妈过在草原，木拉用一滴咖喱包，又看先半坤洗澡，又看用多，又看文耀亚米撇脏撇成他把脸，但爹用一滴咖喱锅，爹用臭多，不他妈又看文耀怎么洗呗？阿图又看文坤表演小茶男的胡搞又把脸，爹妈见到屋里宝妈过在草把撇成真的三千米撇的。第二些也有人帮忙那些呀，他们的流通路里的，第三有人的爷爷把别人家的三千年，第三有人家的流通路里的乱摸米撇的，少年靠用撇，只有有看木十三年前三样流通路里面阿白东的，旁边八十的阿木得的五五数的嘛，第二样臭多，第三有人的你，有看我要多阿木得多么好，第二样臭个。木拉用伊松片结果，变成松片前兆，提开你拿度阿木得个，医院前撇的。该月的第二用调用伊，第二日个第二用先生又看我要开钱么些度，阿木得的五个，楼窗楼里阿摆东呀，阿头又看我看表演小茶奶的手把个，阿木得了那边，爹妈见着屋里把别人怎么样呢？你第二用先生又看我要钱么表了呗？阿先早月，阿头又看文坤表演，小茶拉杂米，阿年洗多澡，头盖头这边搞一样等于阿米么好呗。然后阿头又看目的，那场表演第二天也有人帮忙摄影，拍了第一幕片到了。阿头又看文坤洗度滴答，又看这路片把文坤洗南米片片的。阿图又看靠用个渣男亚米不他妈别的那嘛，无三容易是你们亚米亚呢？这个得三的别的那撇的。阿图又看某人无三容易是你们亚米亚撇家的，到哪绝到啥内容路的？又看铁路面撇八万块米亚的撇，那个奴呢得三的，阿妈这别的那个撇手眼路米么好呗？
เลี้ยงสัตว์ป่าจีอุสานนนท์อุสานยูโรดีเช่นพี่เอเนมิโกยังเว็บยูโรยานายเชื่อว่าชาวเยอรมันสิบสี่ปีเอเนมิโกยังเว็บเซียนเป็นสัตว์ตัดที่ขามันเชื่อสัตว์กูชอบสุขใจดี อสูบาเซียงเว็บเป็นสัตว์จริงอาเชียนพี่มีกว่ากูแต่ผมไม่จะต้องเต็มพี่ยังเว็บยูโรจังพอเปียทัดดีเดี๋ยวเราอุตส่าห์ยิ่งก้าวไปอาจารย์ทัศน์สุดดีเอ็งอาพี่จะนอนในไทยเลี้ยงชีเซ่สอบาจีอุตส่าห์นึงก้าจะนอนในไทยเลี้ยงชีดอเอเน่แล้วก็เอ็งที่เชียร์มีอาเชียนพี่เอเน่อาเชียนพี่มีกูแต่ผมไม่ต้องเต็มคุยพี่ยังจะรู้จังจะนอนอาเปียบาดี จะน้องก็ไม่ต้องเต็มใจพี่ยังจะมีสุเลยจะน้องไว้อยู่แล้วจังสบายจีอุสานุอาเปียบดีไม่ต้องเต็มใจพี่ยังไว้ไปเลยสบายจีอุสานุเนี่ยจะน้องรู้ตบตุจับบดีทุกทบตุบีนะจะน้องเนี่ยสบายจีอุสานุโนดีเช่นพี่เอเนี่ยมีก็ยังไว้ไปเลยเสียงไว้ไปสาจะโชว์จับบดีแล้วก็เสียงไว้ไปสาจะก็ชาวเยชาวลาเสียสั่นเลยยันนี่เรื่องโชว์จับบดี แล้วก็สาเจ้าเด้สวัสดีอุสานน์จะน้องอุสานีตัดดีอุเมเนอุสีสาวน์ลำไยทุกจับบดีเดี๋ยวสุดท้ายสังหารนี่เด้สวัสดีอุสานน์เนี่ยอุสานีรู้ดีเอเนี่ยมีอย่างว่าสาเจ้าตัดดีกันมากาจีก็ชอบสุดจับดี เมื่อจะต้องเดินเพียงอย่างไว้เปลี่ยนตบอดูจะจับบาลีเนี่ยอย่างไว้สาเจ้าเดินตามหูกูตัดเองค่อยหูพอบยาท่าเสียมาสบายจีก็มีคนตัดตาเสียงจะทุ่ดูพอบยาเองเปลี่ยนสุดว่าจ้าจะน้องก็เลยตบอดูตัวจ้าเพียบตีหูอุสานีก็ตัดเองค่ะมากาจีเอเนี่ยมีอย่างไว้สาเจ้าเดินตามหูย้อนเอเยเชื่อสุดที่ยูเอชกูเชื่อเรื่องทัศน์สุดที่ เปรี้ยนเอาเรื่องประมาณนั้นสักตัวเนี่ยแต่พอตัวนี้จะอีกเยอะจัดดีเอาไปจัดเดียร์ยังไม่ใช่มาได้เลยเดี๋ยวเอาเรื่องนี้จะเอาไปทำหน้าดีเจเดี๋ยวเอาเรื่องไปตามยังทำดีเจเนี่ยแกยุ่ยคุณผิวเลยเดี๋ยวเอาเรื่องไปทำเช่นเมียกูเปียบเสียมีเจต้องเลี้ยงเลี้ยงพี่ยายเอาดีเจเลยตัวบ้าอีกูตัวมาเขาเปียสีกูที่ใครเนี่ยน่าเสียใจตัวมาเขาเนี่ยน่าอยากเสียดีเจงาเจ้าวันเดียวเปียบเสีย ตัวมาเขาไม่อยากไปดูสัญญาว่าเรื่องสั่งจริงดีหูเดี๋ยวยังก็ทำไม่ได้เช่นเลยจะสบายดีอุตส่าห์นี้อุตส่าห์รู้ดีเอ็มยังไม่สาเจ้าชู้สุดใจอะไรอพยพสานาจะมองเงยจะต้องเต็มเพียอเมริกายังไม่ไปรู้จะเต็มเพียบาลีอเมียคนตัดสินลงอ่ะอพยพสานาจะมองเงยกูตัดเองค่อยหูพอบยาเช่นมาแม่แม่กันพอบยาเช่นเพียดี ยังถูกไว้ดูนะอุลงะยังไว้พิโรติจำมุกอย่างนี้อยู่แม่แม่กันพบยาเช่นดีอเมียคนนี้จะใช้ขมยาตัดตาเสียงตัดสายตาหน้าเมียกูเลี้ยเลี้ยพยาเช่นเพียร์เรนี่เอาเรื่องประมาณนั้นสักตัวอย่างยังจะบอกดูนี่ใช่อยู่ใช่ดีเดี๋ยวเรนี่นิยมตีหูมันสูงนั่นเชื่อเดี๋ยวเรนี่นิยมเชื่อมสิทธิ์จะบอกดูนี่ใช่กูอดีตไม่พิโรไหนไป ยังว่าสาเจ้าเดินพบสานาจำมองเงยจะตัดเองค่อยเพียบแม่แม่กันพบยาชั่วสุดท้ายดีกว่าอาแม่กันยังเว้ยที่พบสานาจำมองเงยจะต้องเต็มปอร์เรนท้ายเต็มที่จะใช้ของคนเนี่ยมาปองเดินเจอไปจังเสียบีเดี๋ยวเว้ยมาปองเนี่ยยังสาเจ้าชั่วสุดเสียมีสุภาษะยังตัวเนี่ยเว้ยตัวอีเดี๋ยวเว้ยเนี่ยมันยี่ดีแต่ว่าตัวนี้จะกูอาเปียยังมีเพียบเดี๋ยวมีจำมูตอนนั้นยิ่งมีมูเสียเสียตนาเก้ามูหูตอมูเนี่ยเลยยิ่งมีจำมีมาหูเป ทุกเจ้าจะนั่งเลี้ยงสิ่งที่อเมริกาตนาโกเอาไปแทนพิสูจน์ได้อาเช่นพี่มีในเองโก้จำมองเวจะต้องเต็มพี่ยังจะเกิดเช่นพี่บาลีเดี๋ยวสุดท้ายเสียงอาจจะสวยบ้างยังเวสาเจ้าตัดเองก็มากาจีเรนจำมองเวจะตัดเองอาดามพี่ยังเวบิลล์จังพบยาทัดพี่ยังสาเจ้าดีอุรินเนียนยูบีอดีตผู้นั้นต่อสาเจ้ามหัศจรรย์ อีทูยูกันมุโกคุณบิวบีเดียร์ยังเจ้าเนี่ยเช่นพี่เนี่ยเดียร์ยังโนอีเซียนเจ้าเนี่ยดีกับรีดูโกเปียกายูกันเจ้าเป็นอุสานอีสวยสุดที่มุโกเดียร์ยังอุสินเซนเนี่ยดีกว่าปาลาไลตีเช่นนี้ค่ะจะต้องทำตามมาดี